ตุ๊บยิดดอบิดมาสัตโตนิพพานญาณเนนั่งสิงหาดาขอจาเกราอัญญตุตุงาดานะเนติละภาวนาควยะบุญญาควยะหลุดาญาณมัยนัยยะบุริดะสัตโตมหาบุริดะสัตโตมหาพะยาลองโลญะโกตารกะตะติเพียงมา ဘာယနတိပြည့်ရှင်ဤမင်းမဟာဓမ္မရရဲ့မြေတော်ယရဏကမௌဒ္ဒဇာအမည်ရှိတဲ့အလှလေးဝီတူမှာတတရထနန္ဒာမင်းနဲ့အကြောင်းဆုံးကားသာလဘံနိဗ္ဗာန်ကြာတော့အခါသာတော်လေးပါးပါမြင်ခဲ့တာ အလောင်းတော်မြတ်မဟာအလောင်းတော်မြတ်မဟာဂုရိဒယာသာသာရောမာကမဲတော်ဖျားနေသာနဗုံယမဘုံများစွာကွာလာရသောအကျိုးမှာသူတို့ကောင်းမှုကြောင့်ပြုလာသီလသမာဓိမေတ္တာတရားဘာဝနာ ကနိုင်မနာယုခာအလောင်းတော်ကိုခံယူငင်ကမြင်ပါနေတဲ့ချင်းနေနေခါကအချို့အတွင်းသွတ်သွင်းဆောင်ရင်သွားကတပြေဝင်တပြေတွင်းနဲ့မျက်လည်းပြားစီဝါလာရှာပုံနာစီခိုင်းမမြလုံခံကလာမြစ်တာတီလာဆောက်တီက ติสานีญะไม่จอกไปดาตะนี่รอตะนี่รอบุรีไดเยหนองโดมมายะเตยตวินโนพันเซยยอกลานมะอังเยกาพาตะนี่ปะมาเพียงเล่นปะกานกาเนผาชินใจยาอลันเลสยาปุญนาไม่มาอยู่ได้ยาเลยดา ဘဝပြာတေသနာတရားခေါ်ကြလာတရဝမြန်အကျဉ်းသာပွားကတရားနည်းလမ်းပြချင်ကိလေသာဘဝလေးမြန်မာသိက္ခာတရားသိက္ခာမမာရုညာ
ดาณาโหติเจติลาโหไคมะเนติอาปะโพยะมิราเนลังอะยะนังดรอมยะปุริฏฐะมหามะปะญาณะภาวระจุโรอะเมรา